চুমটি করে সূর্য হেলে মধ্য ওই জায়গাটা বিক্রি করবি না তার মানে এইটি এই কাছে সুলগ্নার ঝেড়ে বিক্রি ছোটিয়াটি যাইলো পরিচিকা বছরে গরিব বাচ্চা এইটি বসি নিজে রোজগার করি খরচ করিবা শিখ সূর্য আরে জীবনের শিখা রাস্তা দেখিছু জীবন রাস্তাটা কেতে অঙ্কা বঙ্কা তুই কেবে ছুটি পড়ু এই সাহায্য নেই ও कैसा रे बोते बंद कर दो चली जाओ सुलोकना केत्तो बड़े मारे चौकस केत्तो बड़े मारे चौक एकी ना बोले अच्छा सोचो मुझे देखो थी हिंदी में दिया इतना कौन ना हमको नहीं देखो हमको क्या करो पड़ेगा और क्या है रोहिला करके उनके हमारी मते घरुआ हरे कर दियो मोटे टकुट के चुप कर दो दे ठीक चुप कर ले लोग ने बोले तू कौन करो ये ओ पापा मां तुझे ये आदर्श करे चंदी तू ही था तू ही कुलु को ही था ये मुझे कुछ तू ही था तू ही कुलु को पिता आपको कोई नहीं ये बस करी हो मेरे सबू है वो भाग्य मो सुलोकना केत्तो बड़े मारे चौकस केत्तो बड़े मारे चौक सुनो हाथों को तो सुनो नहीं ये चुप चिक्का करो बापा कहीं नहीं ना पिल्ला माना को पाई तो मैं हो तो बड़े अचक्क सब थाई तमें पिल्ला माना को भाग्य भविष्य को अंधार कर दे जो अंधार যদি বাপা ପିଲାମାନଙ୍କ ଭାଗ୍ୟ ଭବିଷ୍ୟତକୁ ଅନ୍ଧାର କରିଦେଇଛନ୍ତି ତମ ସ୍ୱାମୀକୁ କହୁନ ପୁରା ପୁରା ଟଙ୍କା ରୋଜଗାର କରି ତମ ଭବିଷ୍ୟତଟାକୁ ତମ ସ୍ୱାମୀ ମୂର୍ଖ ନୁହନ୍ତି ନା অসম্মানিত কথা কর কারণ গুরুজন মানুষকে আমি সম্মান করা যায় তা তোদের শিখিবা দরকার ଖୁସି ଲାଗିଲା ଭାଇ ତୁମକୁ ଲାଜ ଲାଗୁନି ଏଭଳି ପ୍ରସ୍ତାବ ମତେ ଦେବା ପାଇଁ ଆରେ ତୁମର ସ୍ତ୍ରୀ ତୁମ ସାମ୍ନାରେ ଆମ ଜନ୍ମଦାତାଙ୍କୁ ଅପମାନିତ କରୁଛନ୍ତି ତାଙ୍କୁ କିଛି ନ କହି ମତେ ମୋର ଆଦେଶ ଦଉଛ ପାରେ ସ୍ତ୍ରୀ ବୋଲ ପରା ଭାଇ কথা কইবার সীমা টপি যাଉଛୁ ମତେ ୱାର୍ଣ୍ଣିଂ ଦେବା ଦରକାର ନାହିଁ କଥା କହିବାର ସାହିତ୍ୟଟା ମତେ ବେଶ ଜଣା अरे विराज तमे बुझुना काकी 50 लाख टेंडर टा आमो भागे जदि आमो भागे थे ना देखिबो आमे राती राती लक्षपति हिच ଶୁଣି ଖୁସି ଲାଗିଲା ଭାଉଜ ଦୁଃଖ ବି ଲାଗିଲା माने ଖୁସି ଲାଗିଲା ଏଥିପାଇଁ ତମେ ଆମ ଭବିଷ୍ୟତ କଥା ଚିନ୍ତା କର ଆଉ ଦୁଃଖ ଲାଗୁଛି ତୁମ ଭଳି ପୁଅ ଘରକୁ କେବେ ସଜାଡ଼ି ପାରିବେ ନାହିଁ ହାତଟାକୁ ଏମିତି ଠିକ ଜାଗାରେ ରଖିବାକୁ କାରଣ ଯେ ବଡ଼ମାନଙ୍କୁ ସମ୍ମାନ ଦେଇ ଶିଖେନି ସାନମାନଙ୍କୁ ଶାସନ କରିବାର ଅଧିକାର ତାର ନାହିଁ सुलोकना केत्तो बड़े मारे चौकस केत्तो बड़े मारे छक्का आ सुनो आज जदि से बड़ भाई को हत्या नहीं करे केवल तमरी भाई एते भाई दई होउची সুখ বদলি যাইছে এই যুগ বদলি যাই
ଯାଇଛି ସେଦିନର ରାମଚନ୍ଦ୍ର ଆଉ ନାହାନ୍ତି ନିଜର ଆଦର୍ଶକୁ ଶିରୋଧାର୍ଯ୍ୟ କରି ରାଜା ସିଂହାସନ ଛାଡ଼ି ସେ ବନବାସ ଯାଇଛି ସେଦିନର ପୁତ୍ର ଶବର କୁମାର ଆଉ ନାହାନ୍ତି ଅନ୍ଧ ପିତାଙ୍କୁ କାନ୍ଧରେ ବହି ବହି ସାରା ରାଜ୍ୟ ବୁଲାଉଥିଲେ ଆଜି ଏମିତି ଗୋଟିଏ ଯୁଗରେ ପିତା ମାତାଙ୍କୁ ସ୍ନେହ ଦେବା ପରିବର୍ତ୍ତେ ଲାଞ୍ଛନା ନିର୍ଯାତନା ଏ କୁହ ମୁଁ ଆଉ ଜମା ଶୋଇପାରିବି ଅଚକ୍ଷୁ ଶବ୍ଦଟା ମତେ ଭାରି କଷ୍ଟ ହେଉଛି ତମକୁ କହିଥିଲି ନାହିଁ ମୋର ଗୋଟେ ତ୍ରୁଟି ରହିଯାଇଛି ସେ ଭୁଲ ପାଇଁ ମୁଁ ତମକୁ ହାତ ଧରୁଛେ ତୁମ ଗୋଡ଼ ତଳେ ପଡ଼ Ah